ܡܝܩܪ̈ܬܐ ܡܝܩܪ̈ܐ، ܗܕܝܐ ܒܬ ܩܪܚ ܩܐܠܘܟܘܢ ܠܛܒ̈ܐ ܡܘܟܪ̈ܝܐ ܩܐ ܐܕܝܘܡ ܗܘ ܕܝܠܗ 9 ܒܐܝܠܘܠ 2024. ܡܫܬܐܠܢ̈ܐ ܕܚܘܠܡܢܐ ܓܘ ܓܙܐ ܐܡܝܪܗܘܢ ܕܓܝܣܐ ܐܝܣܪܐܝܠܝܐ ܩܛܝܠ ܠܗ ܒܨܘܪܐ 33 ܦܪ̈ܨܘܦܐ ܓܘ ܓܙܐ ܒܚܒܫܐ ܫܒܪ̈ܐ ܘܓܘ 24 ܣܥܬ̈ܐ ܕܥܒܪ. ܚܕܐ ܣܦܚܬܐ ܗܘܝܬܐ ܐܝܣܪܐܝܠܝܬܐ ܥܠ ܡܕܝܢܬܐ ܕܓܒܠܝܐ ܘܥܠ ܚܕ ܒܝܬܐ ܩܛܝܠ ܠܗ ܩܐ ܚܠܦ ܡܕܒܪܢܐ ܕܬܫܡܫܝܬ̈ܐ ܡܕܝܢܝ̈ܐ ܕܥܪܝܨܬܐ ܓܘ ܓܙܐ ܡܚܡܕ ܡܘܪܣܝ ܘܐܪܒܥܐ ܡܢ ܗܕܡ̈ܐ ܕܒܝܬܘܬܗ. ܦܦܐ ܦܪܢܣܝܣ ܬܦܝܩ ܠܗ ܒܚܕܐ ܦܢܝܬܐ ܪܚܘܩܬܐ ܓܘ ܥܒܐ، remote area in the jungles، ܓܘ ܦܦܘܐ ܢܝܘ ܓܝܢܝ ܒܝܘܡܐ ܕܚܕܒܫܒܐ، ܡܙܝܚܬܐ ܕܡܛܝܬܐ ܕܥܕܬܐ ܩܬܘܠܝܩܝܬܐ ܓܘ ܦܢܝܬ̈ܐ ܦܪ̈ܝܫܐ ܘܒܠܚܝܕܝܘܬܐ ܘܡܙܘܕܬܝܗܝ ܒܕܪ̈ܡܢܢܐ ܘܬܘܩܢ̈ܐ ܡܘܣܝܩܝ̈ܐ ܘܐܓܪܬܐ ܕܚܘܒܐ. ܘܦܪܚ ܠܗ ܠܬܡܐ ܒܐܘܪܚܐ ܕܛܝܣܬܐ ܕܚܝܠܐ ܡܠܟܝܐ ܗܘܝܐ ܕܐܘܣܬܪܠܝܐ C-130 ܡܢ Port Moresby ܘܩܐ Vanimo. ܘܬܡܐ ܬܦܝܩ ܠܗ ܥܡ ܗܕܡ̈ܐ ܕܟܢܘܫܬܐ ܩܬܘܠܝܩܝܬܐ ܘܡܫܕܪ̈ܐ ܩܬܘܠܝܩܝ̈ܐ ܡܢ ܐܪܓܢܬܝܢܐ. ܐܘܣܬܪܠܝܐ ܬܟܠܢ̈ܐ ܥܠ ܕܚܠܐ ܕܥܘܕܪܢܐ ܝܢ income support ܡܒܨܘܪܐ ܝܢܐ ܡܢ ܙܒܢܬܐ ܕܒܣܪܐ، ܦܝܟܐ ܘܝܩܢ̈ܐ، ܟܕ ܙܝܕܬܐ ܒܛܝܡܐ ܕܚܝܘܬܐ ܡܥܓܘܙܐ ܝܠܗ ܥܠ ܕܚܠܝܗܝ ܟܘܦܐ. ܡܘܬܒܐ ܐܘܣܬܪܠܝܐ ܠܬܫܡܫܝܬ̈ܐ ܫܘܬܦܝ̈ܐ ܝܢ ACOSS ܥܒܝܕ ܠܗ ܠܫܩܠ ܪܥܝܢܐ ܕܥܡܐ survey ܕ760 ܦܪ̈ܨܘܦܐ ܒܚܝܐ ܥܠ JobSeeker ܘYouth Allowance ܘParental Payments ܒܝܪܚܐ ܕܬܡܘܙ ܘܒܝܪܚܐ ܕܛܒܚ. ܣܢܬܘܪ ܕܓܒܐ ܐܬܪܢܝܐ Barnaby Joyce ܒܐܡܪܐ ܝܠܗ ܕܚܪܓܝܬܐ ܕܓܒܐ ܕܦܠܚ̈ܐ ܓܘ ܦܘܠܚܢ̈ܐ ܥܡܡܝ̈ܐ ܝܢ public sector ܡܚܙܕܘܓܐ ܝܠܗ ܥܠ ܐܝܩܘܢܘܡܝܐ ܕܐܘܣܬܪܠܝܐ. ܘܫܪܒܐ ܕܛܝܡܐ ܕܚܝܘܬܐ ܒܬ ܗܘܐ ܡܙܒܛܢܢܐ ܓܘ ܬܘܝܬܐ ܕܡܘܬܒܐ ܕܐܬܪܐ ܚܕܐ ܓܗܐ ܐܚܪܬܐ، ܟܕ ܛܝܡܐ ܗܪ ܒܙܝܕܐ ܝܠܗ ܘܓܪܘܣܬܐ ܐܝܩܘܢܘܡܝܬܐ ܕܐܘܣܬܪܠܝܐ ܒܘܫ ܒܢܚܠܐ ܝܠܗ ܝܢ ܙܒܘܢܐ ܝܠܗ. ܓܘ ܐܬܠܝܛܘܬܐ، ܘܓܘ ܚܕ ܝܘܡܐ ܬܫܥܝܬܢܝܐ ܕܡܘܪܝܐ ܕܒܝܣܟܝܠܐ ܓܘ ܐܘܣܬܪܠܝܐ، ܐܘܣܬܪܠܝܐ Ben O'Connor، Katrin Evans ܘJay Verne ܚܬܡ ܠܗܘܢ ܠܡܘܪܝܐ ܕVuelta a España ܘܣܝܩ ܠܗܘܢ ܥܠ ܒܝܡܐ ܕܩܪܡܬܐ ܝܢ podium. ܘܟܕ ܪܟܒܐ ܕܣܠܘܒܢܝܐ Primož Roglič ܗܘܐ ܠܗ ܗܘ ܩܕܡܝܐ، ܘܐܘܟܢܪ ܗܘܐ ܠܗ ܗܘ ܬܪܝܢܐ ܓܘ ܚܘܬܡܐ ܕܡܘܪܝܐ ܗܘ ܕܝܗܘܐ ܒܘܫ ܓܘܪܐ ܒܚܝܘܬܗ. ܐܢܝ ܝܗܘܘ ܡܝܩܪ̈ܬܐ ܡܝܩܪ̈ܐ ܛܒ̈ܐ ܡܘܟܪ̈ܝܐ ܕܐܕܝܘܡ، ܦܝܫܐ ܝܗܘܐ ܡܪܝܙܐ ܘܡܘܩܪܒܐ ܩܬܘܟܘܢ ܒܝܕ ܢܝܢܘܣ ܥܡܢܘܐܝܠ.